ສະຫວັດດີຄ່ະ ພໍ່ແມ່ພີ່ນ້ອງ ສະຫວັດດີ FC ທຸກທ່ານເນາະຄ່ະ. ກັບມາພົບມາພໍ້ກັບເຈ້ຕາພາລວຍຄືເກົ່າຄ່ະ ໃນທາງຊ່ອງຢູທູບ. ຄລິບນີ້ເຈ້ຕາກໍຈະວາງແນວທາງຂອງລາວພັດທະນາຄ່ະ. ມື້ນີ້ຈະເປັນວັນທີ 17 ເນາະພີ່ນ້ອງ. ມື້ຄືນນີ້ວ່າຈັ່ງໃດເນາະ FC ທຸກທ່ານ ເປັນຈັ່ງໃດກັນແດ່? ລາວພັດທະນາສາມໂຕອອກ 395 ຄ່ະ 63 ລ່າງ. ຂອງເຈ້ຕາມາໂຕດຽວເດີຄ່ະພີ່ນ້ອງ ມາໂຕດຽວ ມາຫ້າຕົວດຽວ ສອງຕົວມາໜຶ່ງຕົວ ມາເດັ່ນໂຕດຽວຄ່ະ. ສອງງວດຕິດອີກແລ້ວເດີພີ່ນ້ອງ ຫຼຸດອີກແລ້ວ ເຈ້ຕາຫຼຸດສອງງວດຕິດອີກແລ້ວຄ່ະ. ມື້ນີ້ວັນທີ 17 ມາຕາມໃໝ່ໄປຕໍ່ພີ່ນ້ອງ. ລາວເປັນຂອງວັນສຸກເນາະຄ່ະ. ມື້ນີ້ເປັນວັນສຸກ ສຸກທີ 17 ລາວພັດທະນາເດັ່ນຄ່ະ. ລາວພັດທະນາເດັ່ນ ເຈ້ຕາໃຫ້ 7 ກັບ 4 ສອງໂຕສີ່ຫາງ 70 71 46 47 ເບິ້ນ 77 ກັບ 44 ສາມໂຕສອງຫາງຄ່ະ 470 746 ເດັ່ນ 7 ໂຕດຽວ ລອງ 4 ຄ່ະ. ເນັ້ນ 70 ໂຕດຽວພີ່ນ້ອງ ເຈ້ຕາເນັ້ນ 70 ໂຕດຽວ ເບິ້ນ ສາມໂຕ 470. ເອົາ ໃຜຈະຕາມຕໍ່ກັບເຈ້ຕາ ແຄປໜ້າຈໍເດີຄ່ະ ແຄປໜ້າຈໍແລ້ວຕາມຕໍ່ເນາະ. ແຄປໜ້າຈໍໄວ້ຕາມຕໍ່. ເລກທຸກຕົວເອົາມາວາງເພື່ອເປັນແນວທາງ ໂປດໃຊ້ວິຈາລະນະຍານໃນການຮັບຊົມເປັນຢ່າງສູງຄ່ະ. ຮັບຊົມຮັບຟັງເປັນພຽງແນວທາງເດີຄ່ະ. ມາໄດ້ຫຼຸດໄດ້ເນາະພີ່ນ້ອງ. ໄທມັກຫວຍ FC ກາບຂໍໂທດຂໍອະໄພແທນເພິ່ນເດີຄ່ະ. 395 63 ລ່າງ ມື້ຄືນນີ້ເນາະພີ່ນ້ອງ ວັນທີ 16 ຄ່ະ ວັນທີ 16 ວັນທີ 15 ເພິ່ນມາໂຕເດັ່ນຢູ່ 7 ກັບ 3 ເນາະ. ຫຼຸດສອງງວດຕິດຄ່ະ. ເອົາ ເຈ້ຕາເປັນກຳລັງແຮງໃຈໃຫ້ເດີຄ່ະ ເປັນກຳລັງໃຈໃຫ້ຄືເກົ່າ ວ່າຈະເຂົ້າຈະຫຼຸດເນາະ. ກາບຂອບບຸນຂອບຄຸນໄທມັກຫວຍທີ່ໃຫ້ແນວທາງມາວາງທາງຊ່ອງຂອງເຈ້ຕາຄ່ະ. ກາບຂອບພະຄຸນເປັນຢ່າງສູງ. ມາຕໍ່ກັນມື້ແລງຄ່ະ ເດັ່ນ 4 ກັບ 7 ສອງໂຕຄ່ະ 47 48 71 70 ເບິ້ນ 44 ກັບ 77 ສາມໂຕສາມຫາງຄ່ະ 470 448 447 ຄ່ະ. ໄທມັກຫວຍ ເພິ່ນເດັ່ນໃຫ້ 4 ເດີຄ່ະ ລອງ 7 ເນັ້ນ 47 ກັບ 70 ສາມໂຕເນັ້ນຫາງດຽວຄ່ະ 470. ໃຜຈະຕາມຕໍ່ແຄປໜ້າຈໍຄ່ະ ແຄປໜ້າຈໍໄວ້ຄ່ະພີ່ນ້ອງ ແຄປໄວ້ໄປລຸ້ນມື້ແລງແຈມືໃໝ່ເນາະ. ບໍ່ທັນໄດ້ທັນໂຊກທັນໝານກະໄປໃໝ່ກັບແນວທາງໃໝ່ແຕ່ລະຊຽນມື້ນີ້ເນາະຄ່ະ. ຈະມີເຈັດຊຽນດັງຄ່ະ ເຈ້ຕາພາລວຍ ເລກລັອກໜອງບົວ ອ.ເພັດ ເລກລັອກໂຟກັສ ຊ.ໄຊຊານ ເລກລັບນ້ຳໂສມຄ່ະ. ເຈັດຊຽນດັງ ໃຜຈະໄປຕໍ່ອ່ານຊື່ແລ້ວເນາະ ຊຽນໃດຢູ່ໃນໃຈ ຕິດຕາມຊຽນໃດຢູ່ກະມາພິຈາລະນາໄປນຳກັນກັບເຈ້ຕາຄ່ະ. ປະຫວັດກໍຈະໃຫ້ເບິ່ງແຕ່ລະຊຽນສອງງວດເດີຄ່ະ ສອງງວດຕິດເຈ້ຕາໃຫ້ເບິ່ງ. FC ໃໝ່ຖ້າຜ່ານເຂົ້າມາເຫັນເນາະ ຖ້າເພິ່ງຜ່ານເຂົ້າມາເຫັນໃນຊ່ອງຂອງເຈ້ຕາພາລວຍໃນຄລິບນີ້ເນາະຄ່ະ ຊອບແນວທາງດຽວກັນກະກົດຕິດຕາມໄວ້ຄ່ະ ຄັນຊອບ ຖ້າບໍ່ຊອບກໍຜ່ານໄປເນາະ. ແລ້ວກໍຢ່າລືມກົດກະດິ່ງແຈ້ງເຕືອນນຳຄ່ະ ຈະໄດ້ບໍ່ພາດຄລິບໃໝ່ໆ ເວລາເຈ້ຕາລົງເນາະ. ເວລາລົງແນວທາງກໍຈະໄດ້ເຫັນ ລົງປຸບເຫັນປັບເນາະຄ່ະ. ຖ້າຊອບ ບໍ່ຊອບກໍຜ່ານໄປຄ່ະ. ເລກລັອກໜອງບົວຄ່ະ ວັນທີ 16 ເປັນມື້ຄືນທີ່ຜ່ານມາ ລາວພັດທະນາອອກ 395 63 ຄ່ະ ລ່າງ ຂອງເພິ່ນເຂົ້າໄປເດັ່ນໂຕໜຶ່ງຄ່ະ ເຂົ້າໄປ 6 6 ລ່າງເນາະຄ່ະ. ວັນທີ 15 ຫຼຸດໄປທັງໜຶ່ງໂຕສອງໂຕ ຫຼຸດສອງງວດຕິດຄ່ະ. ຫຼຸດແລ້ວຫຼຸດເລີຍ ບໍ່ມີກັກ ມາໄປໃໝ່ໄປຕໍ່ ເກົ່າຫຼຸດໄປໃໝ່ມາເນາະພີ່ນ້ອງ. ເລກລັອກໜອງບົວຄ່ະ ລາວພັດທະນາມື້ແລງເພິ່ນໃຫ້ມາເດັ່ນ 5 ກັບ 4 ຄ່ະ ສອງໂຕສີ່ຫາງ 54 53 46 47 ເບິ້ນຄ່ະ 55 44. ສາມໂຕ 547 453 ເດັ່ນຄ່ະ 5 ກັບ 4 ສອງໂຕ 54 ກັບ 47 ສາມໂຕ 547 ໃຜຈະໄປຕໍ່ກັບເລກລັອກໜອງບົວກະແຄປໜ້າຈໍຄ່ະ ແຄປໜ້າຈໍແລ້ວໄປຕໍ່ເລກລັອກໜອງບົວ. ກາບຂອບບຸນຂອບຄຸນຫຼາຍໆ ທີ່ໃຫ້ແນວທາງມາວາງທາງຊ່ອງເນາະ ກັບ FC ທຸກທ່ານຄ່ະ ທີ່ເຂົ້າມາຮັບຊົມຮັບຟັງເນາະ ມາໃຫ້ກຳລັງໃຈເຈ້ຕາ ກົດໄລກົດແຊ ມາຄອມເມັນເນາະຄ່ະ. ເອົາ ອ.ເພັດຄ່ະ ຂອງ ອ.ເພັດ ກໍຫຼຸດໄປເດີຄ່ະພີ່ນ້ອງ ວັນທີ 16 ລາວພັດທະນາສາມໂຕອອກ 395 ສອງຕົວ 63 ຄ່ະ ເພິ່ນກໍຫຼຸດໄປທັງເດັ່ນທັງສອງທັງເບິ້ນທັງ ຫຼຸດໄປເນາະພີ່ນ້ອງ ຫຼຸດແລ້ວຫຼຸດເລີຍ ວັນທີ 15 ເຂົ້າໄປເດັ່ນໂຕດຽວຄ່ະ ສອງໂຕເພິ່ນຫຼຸດສອງງວດຕິດແລ້ວເດີພີ່ນ້ອງ ອ.ເພັດ ມາຕາມຕໍ່ໄປໃໝ່ມື້ແລງ ອະໄລກໍເກີດຂຶ້ນໄດ້ເນາະພີ່ນ້ອງ ແນວທາງແຕ່ລະຊຽນເນາະ ແຕ່ລະຊຽນເພິ່ນ ແນວທາງລາວຈັນເຖິງສຸກເນາະຄ່ະ ຊອບຂອງຜູ້ໃດເຮົາກໍພິຈາລະນາເອົາ ຊອບກໍຈັດ ຂັດກໍຜ່ານ. ອ.ເພັດ ຄ່ະ ລາວພັດທະນາມື້ແລງເພິ່ນໃຫ້ມາ 4 ກັບ 1 ຄ່ະ ເດັ່ນ 4 ກັບ 1 ສອງໂຕຄ່ະ ສອງຫາງ 14 15 48 49 ຄ່ະ ເບິ້ນ 44 ກັບ 11 ສາມໂຕຄ່ະ 148 49 494 494 ເດັ່ນ 4 ລອງ 1 ຄ່ະ ເນັ້ນ 14 ກັບ 48 ສາມໂຕເນັ້ນຫາງດຽວຄ່ະ 148 ເອົາ ໃຜຈະຕາມຕໍ່ກັບ ອ.ເພັດ ແຄປໜ້າຈໍເດີຄ່ະ ແຄປໜ້າຈໍ ໄດ້ໄປຕໍ່ກັນມື້ແລງ ມື້ແລງ 2 ທຸ່ມເຄິ່ງ ໄດ້ໄປຕໍ່ກັນ. ກາບຂອບບຸນຂອບຄຸນ ອ.ເພັດ ຫຼາຍໆ ທີ່ໃຫ້ແນວທາງມາວາງທາງຊ່ອງເນາະ ກາບຂອບພະຄຸນເປັນຢ່າງສູງຄ່ະ. ເອົາ ມາຕໍ່ກັບເລກລັອກໂຟກັສ ໂຟກັສກໍຫຼຸດໄປເດີຄ່ະພີ່ນ້ອງ ມື້ຄືນນີ້ 395 63 ເດັ່ນບໍ່ເຂົ້າ ສອງຕົວໄມ່ເດີນ ໜຶ່ງໄມ່ມາເນາະຄ່ະ ໜຶ່ງໂຕ ສອງໂຕ ສອງງວດຕິດຄ່ະ ເພິ່ນຫຼຸດໄປ ເອົາ ເປັນງວດທີສາມແລ້ວເດີ ລັອກໂຟກັສມື້ແລງ ວ່າຈັ່ງໃດ ເຈ້ຕາເປັນກຳລັງແຮງໃຈໃຫ້ທຸກຊຽນຄ່ະ ເປັນກຳລັງໃຈໃຫ້ທຸກຊຽນທີ່ເພິ່ນເອົາແນວທາງມາໃຫ້ເຈ້ຕາວາງເນາະຄ່ະ ບໍ່ວ່າຈະເຂົ້າຈະຫຼຸດ ເຮົາກະເປັນກຳລັງແຮງໃຈໃຫ້ກັນຄືເກົ່າຄ່ະ. ເກົ່າຫຼຸດໄປ ໃໝ່ມາແລ້ວ ມື້ນີ້ແຈມືໃໝ່ ມື້ແລງ ເດັ່ນຄ່ະ ເລກລັອກໂຟກັສ ລາວພັດທະນາເພິ່ນໃຫ້ມາ 3 ກັບ 2 ຄ່ະ ສອງໂຕສີ່ຫາງ 32 31 16 17 ເບິ້ນຄ່ະ 33 22 ສາມໂຕເນັ້ນ ສາມໂຕສອງຫາງ 332 217 ເດັ່ນທັງສອງທັງສາມເດີພີ່ນ້ອງ ສາມສອງທໍ່ກັນ ເນັ້ນສອງຕົວສອງຫາງ 32 ແລ້ວກໍ 17 ຄ່ະ ສາມໂຕເນັ້ນຫາງດຽວຄ່ະ 332 ເອົາ ໃຜຈະຕາມຕໍ່ເລກລັອກໂຟກັສກະແຄປໜ້າຈໍຄ່ະ ແຄປໄວ້ໄປຕໍ່ມື້ແລງ ແຈມືໃໝ່ເນາະ. ກາບຂອບບຸນຂອບຄຸນເລກລັອກໂຟກັສຫຼາຍໆຄ່ະ ແນວທາງເພິ່ນກໍໃຫ້ເຈ້ຕາມາຕະຫຼອດເນາະ ໃຫ້ມາຕະຫຼອດ ກາບຂອບບຸນຂອບຄຸນຫຼາຍໆ. ຊ.ໄຊຊານຄ່ະ ຊ.ໄຊຊານກະຖືວ່າຍັງບໍ່ຫຼຸດເນາະພີ່ນ້ອງ ເພິ່ນຍັງເຂົ້າມາຢູ່ເດັ່ນຫ້າໂຕໜຶ່ງຢູ່ຄ່ະ. ລາວພັດທະນາສາມໂຕ 395 ຄ່ະ 63 ລ່າງ ຂອງເພິ່ນເຂົ້າໄປເດັ່ນໂຕໜຶ່ງ ສອງຕົວມາໜຶ່ງຕົວຄ່ະ ຊ.ໄຊຊານ ວັນທີ 15 ເພິ່ນເຂົ້າໄປຢູ່ຄ່ະ 39 ເນາະ ເດັ່ນກໍກອດຄໍກັນມາເດີຄ່ະ ຊ.ໄຊຊານ ເພິ່ນກໍມາຫຼຸດ ຫຼຸດສອງໂຕວັນທີ 16 ເປັນຂອງມື້ຄືນນີ້ ເປັນຂອງມື້ວານນີ້ເນາະພີ່ນ້ອງ. ເອົາ ໃຜຈະຕາມຕໍ່ມາໄປໃໝ່ ໄປໃໝ່ມື້ນີ້ຄ່ະ ກັບ ຊ.ໄຊຊານ ລາວພັດທະນາເດັ່ນ ວັນທີ 17 ມື້ນີ້ ເພິ່ນໃຫ້ມາ 7 ກັບ 8 ຄ່ະ ສອງໂຕສີ່ຫາງ 78 79 81 80 ເບິ້ນຄ່ະ 77 88 ສາມໂຕຄ່ະ 780 778 ເດັ່ນ 7 ກັບ 8 ທໍ່ກັນຄ່ະ ເນັ້ນ 78 ກັບ 80 ສາມໂຕຄ່ະ 780 ສາມໂຕເນັ້ນຫາງດຽວເດີຄ່ະ ຊໍໄຊຊານເນາະ. FC ຜູ້ເພິ່ນເຄີຍຕິດຕາມກັນ ໃຜຈະຕາມຕໍ່ກັບຊໍໄຊຊານເນາະ ກະແຄປໜ້າຈໍໄວ້ຄ່ະ ແຄປໜ້າຈໍ ແລ້ວໄປລຸ້ນກັນໃໝ່. ກະຂອບບຸນຂອບຄຸນຊໍໄຊຊານຫຼາຍໆຄ່ະ ທີ່ໃຫ້ແນວທາງມາວາງທາງຊ່ອງຂອງເຈຕາ. ມາຕໍ່ກັນດ້ວຍເລກລັບນ້ຳໂສມຄ່ະ ລັບນ້ຳໂສມຄ່ະພີ່ນ້ອງ. ລາວພັດທະນາມື້ຄືນເປັນວັນທີ 16 ເນາະ ເປັນມື້ຂອງມື້ວານເນາະຄ່ະ 395 ສາມຕົວບົນ 63 ລ່າງ ຂອງເພິ່ນກໍຫຼຸດໄປ ເດັ່ນກໍບໍ່ເຂົ້າເນາະພີ່ນ້ອງ. ງຽບທັງສອງງວດພີ່ນ້ອງ ເທິງວິ່ງ ວິ່ງຮູດກະຫຼຸດ. ຂໍໂທດຂໍອະໄພ FC ທຸກທ່ານເນາະຄ່ະ ທີ່ເຂົ້າມາຮັບຊົມຟັງແນວທາງຂອງເລກລັບນ້ຳໂສມ ເພິ່ນຫຼຸດໄປເນາະຄ່ະ ສອງງວດຕິດພີ່ນ້ອງ ບໍ່ມີກັກ ສອງງວດຕິດເລີຍ. ປະຫວັດເຈຕາໃຫ້ເບິ່ງຢ່າງຊັດເຈນເນາະ ບໍ່ວ່າຈະເປັນ FC ເກົ່າ ຫຼືວ່າ FC ໃໝ່ເພິ່ງເລີ່ມເຂົ້າມາ ກະເພິ່ນກໍຈະເລີ່ມພິຈາລະນາເບິ່ງວ່າເຈຕາໃຫ້ເບິ່ງປະຫວັດຈັກງວດເນາະຄ່ະ ສອງງວດພໍດີບໍ່ພີ່ນ້ອງ? ຄອມເມັນເຂົ້າມາໄດ້ເນາະຄ່ະ ໃຫ້ເບິ່ງແຄ່ສອງງວດ ຈະບໍ່ເປັນການເສຍເວລາຂອງ FC ເນາະ. ຖ້າຜູ້ເພິ່ນຕິດຕາມເຈຕາຈິງໆ ເພິ່ນກໍຈະເຫັນຄ່ະ ຄືສອງງວດ ສອງງວດ ເຂົ້າກໍຄືເຂົ້າ ຫຼຸດກໍຄືຫຼຸດ ໃຫ້ຊັດເຈນເຫັນນຳກັນເນາະພີ່ນ້ອງ. ເລກລັບນ້ຳໂສມຄ່ະ ເດັ່ນມື້ນີ້ເພິ່ນໃຫ້ມາ 7 ກັບ 9 ສອງໂຕຄ່ະ ສີ່ຫາງ 79 78 92 91 ເບິ້ນຄ່ະ 77 ກັບ 99 ສາມໂຕສາມຫາງ 778 929 919 ຄ່ະ. ເດັ່ນ 7 ລອງ 9 ເນັ້ນ 78 ກັບ 91 ຄ່ະ. ສາມໂຕເນັ້ນ 778 ຄ່ະ ໜຶ່ງຫາງ. ໃຜຈະຕາມຕໍ່ແຄປໜ້າຈໍຄ່ະ. ເລກລັບນ້ຳໂສມ ກັບຂອບບຸນຂອບຄຸນຫຼາຍໆ ທີ່ໃຫ້ກຳລັງ ໃຫ້ແນວທາງມາເນາະ ເຈຕາມາວາງທາງຊ່ອງ ເຈຕາກໍເປັນກຳລັງແຮງໃຈໃຫ້ຄືເກົ່າ ແລ້ວກໍກາບຂອບບຸນຂອບຄຸນ FC ທຸກທ່ານຄ່ະ ທີ່ເຂົ້າມາເສຍສະຫຼະເວລາຕິດຕາມມາຮັບຊົມຮັບຟັງເນາະ. ກາບຂອບພະຄຸນເປັນຢ່າງສູງທຸກທ່ານເນາະຄ່ະ. ມື້ນີ້ຂໍໃຫ້ພີ່ນ້ອງມີຄວາມສຸກ ຂໍໃຫ້ສຸຂະພາບຮ່າງກາຍແຂງແຮງຄ່ະ. ເດີນທາງໄປໃສຂໍປອດໄພ ເດີນທາງໄປຂໍໃຫ້ມີໂຊກ ກັບມາຂໍໃຫ້ມີໄຊ. ຄລິບໜ້າພໍ້ກັນໃໝ່ ຄລິບນີ້ກໍສະຫວັດດີຄ່ະ.